ནང་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཆ་ཀུན། སྲིད་སྐྱོང་གཞོན་པའི་ལམ་སྟོན་པ་ཌོག་ཊར་པ་ཝན་ཀོཊ་ཝ་ལི་ལ་དྭགས་སི་ནང་ང་གེ་ཛེ་ཊེཌ་དང་ནོན་གེ་ཛེ་ཊེཌ་ལི་ལས་སྣེ་སྐོར་ལ་རུལས་ཀུན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། གླེ་རྫོང་ངི་སློབ་གྲྭ་ཁང་ཀུན་ནི་ཕིའ་ཨེ་ཀ་ཌེ་མིག་ཕིལམ་སི་ཊུ་ཌིའོ་བརྒྱུད་དེ་སློབ་སྦྱོང་སལ་ཅེས་སི་སྒྲིག་རིམ་འགོ་འཛུགས་ཆ་ཅེས་ཨིན་ནོག། ཡང་TCVསློབ་གྲྭ་ཁང་ངི་ཚུགས་ཞག་49པ་དེ་རིང་རྩིས་མཛད་དུས་ཨེ་ཐི་ལེ་ཊིག་མིཊ་གྲ་སྒྲིག་མཛད་དེ་ནོག། ག་ས་ད་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ཨཡུཤ་མན་བྷ་རད་པྲ་དྷན་མན་ཏྲི་ཇན་ཨ་རོ་གྱ་ཡོ་ཇ་ནའི་ནང་ལོགས་ཀ་དགུང་ལོ་70འི་སང་ཆེ་རྒན་རྒོན་ཀུན་ལ་ཁམས་བདེ་ཞབས་ཏོག་སལ་ཅེས་སི་གཙོ་གཞུང་གི་ཀེ་བི་ནེཊ་ཐག་བཅད་ལེན་ཏེ་ཡོད་མཁན་ནི་སྐོར་ལ་གསར་སྤེལ་དང་འཕྲིན་སྐྱེལ་ལི་སྐོར་ལི་བློན་པོ་ཨ་ཤ་བི་ནི་ཝེ་ཤ་ནབ་བི་བཤད་ད་མཛད་དེ་ནོག། जन आरोग्य योजना में कवर करने का फैसला लिया गया है। ये बहुत बड़ा फैसला है। इस फैसले में एक बड़ी मानवतावादी सोच है, बहुत ही एक ह्यूमैनिटेरियन थिंकिंग है। और माननीय प्रधानमंत्री श्री नरेंद्र मोदी जी ने जो कमिटमेंट दिया था, वो कमिटमेंट आज डिलीवर किया है, उस कमिटमेंट को फुलफिल किया है। प्रधानमंत्री जी ने कहा था कि 70 वर्ष की आयु के ऊपर के हर बुजुर्ग को आयुष्मान योजना के दायरे में लाया जाएगा और 70 साल के ऊपर के हर बुजुर्ग, चाहे वो गरीब हो, चाहे मध्यम वर्ग के हो, चाहे उच्च मध्यम वर्ग के हो, ये नया दायरा होगा, जिनको 5 ལ་དྭགས་གཞུང་མངའ་སྡེའི་ལམ་སྟོན་པ་ཌོག་ཊར་པ་ཝན་ཀོཊ་ཝ་ལི་ལ་དྭགས་སི་གློག་ཤུགས་ཡར་རྒྱས་ལས་ཁུངས་སི་སྐིལ་ཌི་ཝེ་ལོབ་མེནཊ་སར་ཝེ་པོར་ཊལ་ལི་འགོ་འཛུགས་རྟེན་འབྲེལ་མཛད་དེ་ཡིན་ནོག། འི་པོར་ཊལ་བོ་ལ་དྭགས་སི་ནང་ང་ཡང་ཡང་བཀོལ་ཉན་ཅེས་ཅན་ནི་ཤུགས་སི་འཆར་གཞི་ལག་ལེན་ནི་ནང་ང་ཁྱོང་ཅེས་དང་འབྲེལ་ཏེ་དབུས་གཞུང་མངའ་སྡེའི་གཞོན་ནུ་ཀུན་ལ་རྩལ་ཡར་རྒྱས་བཏང་ཅེས་སི་དམིགས་གཞི་དང་མཉམ་པོ་འགོ་འཛུགས་མཛད་དེ་ནོག། ལམ་སྟོན་པ་ཌོག་ཊར་པ་ཝན་ཀོཊ་ཝ་ལི་PM སུར་ཡ་གྷར་མུཕྟ་བིཇ་ལི་ཡོ་ཇ་ནའི་ནང་ལོགས་ཀ་དབུས་གཞུང་མངའ་སྡེའི་གོང་ཆག་སི་ཕན་ཐོགས་སལ་ཅེས་དང་འབྲེལ་ཏེ་ཁྲིད་ཐིག་སི་སྐོར་ལ་གསུང་གྲོས་མཛད་དེ་ནོག། འི་དུས་གློག་ཤུགས་ལས་ཁུངས་སི་ཨེག་ཛི་ཀིའུ་ཊིབ་ཨིན་ཇི་ནིར་ཨན་ཝར་ཧུ་སེན་ནི་གློག་ཤུགས་ལེན་མཁན་བསྡོམས་2849འི་འཆར་གཞིའི་ནང་ལོགས་ཀ་ཡུལ་ལི་ལྡན་ནི་པོར་ཊལ་ལི་ཀ་རེ་ཇིས་ཊར་ཅོས་ཏེ་ཡོད་མཁན་ནི་སྐོར་ལ་བཤད་ད་མཛད་དེ་ནོག། ཡང་དེའི་ནང་ནེ་ཕན་ཐོགས་ལེན་མཁན་275འི་སྙན་ཞུ་ཀུན་ལ་གཟིགས་ཟིན་ཅིག་དང་ཨིན་ནོག། ཡང་དག་ས་ཚུགས་པ་ཕན་ཐོགས་ལེན་མཁན་29འི་ཉི་མའི་ཤུགས་སི་གློག་འོད་ལེན་ཏེ་ཡོད་མཁན་ནི་སྐོར་ལའང་བཤད་ད་མཛད་དེ་ནོག། ཨིན་ན་དུས་ལ་ཁོང་ངི་འཆར་གཞི་15འི་གཟིགས་རྟོག་གི་ཀ་ཡོད་མཁན་ནི་སྐོར་ལའང་བཤད་ད་མཛད་དེ་ནོག། གློག་ཤུགས་སི་དྲུང་ཆེ་བི་ཀྲམ་སིང་མ་ལི་གི་2027ནི་ཌི་སེམ་བར་རི་ཟླ་ཚུགས་པ་གྲོང་པ་10000འི་འཆར་གཞི་ཕན་ཐོགས་བཏང་ཅེས་སི་དམིགས་ཡུལ་བོར་ཏེ་ཡོད་མཁན་ནི་སྐོར་ལའང་བཤད་ད་མཛད་དེ་ནོག། ཡང་ཌོག་ཊར་པ་ཝན་ཀོཊ་ཝ་ལི་གཞུང་ངི་དཔོན་པོ་ཀུན་ལ་རྒྱ་གར་གཞུང་ངི་གོང་ཆག་སི་དངུལ་རོགས་ལོད་མ་ཐག་ག་མི་མང་ཀུན་ལ་ཕན་ཐོགས་མང་ཤོས་ཐོབ་བཅུག་ཅེས་ལ་དབུས་གཞུང་མངའ་སྡེའི་ཕྱོགས་ནས་འི་གོང་ཆག་སི་འཆར་གཞིའི་དངུལ་རོགས་ཀུན་ལོད་ཅེས་ལ་བཀའ་སྤེལ་ཏེ་ནོག། སློབ་གྲྭ་ཁང་ཀུན་ནི་ཕིའ་ཨེ་ཀ་ཌེ་མིག་ཕིལམ་སི་ཊུ་ཌིའོ་ལ་དྭགས་སི་ནང་ང་སེབ་ཊེམ་བར་རི་ཟླའི་ཚེས་24གི་ཞག་ག་ཕེ་ཅེས་ཨིན་ནོག། འི་ཙོགས་སི་ཡོན་ཏན་སློབ་སྦྱོང་ངི་སི་ཊུ་ཌིའོ་ཞིག་ལ་དྭགས་སི་ནང་ང་དང་པོ་རང་ཕེན་ཅིག་དང་ནོག། ཨེ་ཀ་ཌེ་མིག་ཕིལམ་སི་ཊུ་ཌིའོ་བརྒྱུད་དེ་ལ་དྭགས་སི་སློབ་གྲྭ་900ཞིག་ག་ཡུལ་ལྗོངས་སི་སྐད་ཡིག་གི་ནང་ང་གློག་བརྙན་དང་ཌི་ཇི་ཊལ་ཀོན་ཊེནཊ་བརྒྱུད་དེ་ཡོན་ཏན་སལ་ཅེས་ཨིན་ནོག། འི་བོ་ལ་དྭགས་རང་སྐྱོང་ཚོགས་པའི་Purple People's Lab མུམ་བའི་དང་ཟུང་འབྲེལ་ལ་མཛད་ཅེས་ཨིན་ནོག། ཀེ་བི་ནེཊ་ཊི་པྲ་དྷན་མན་ཏྲི་གྷ་རམ་ས་ཌག་ཡོ་ཇ་ན་ཐེངས་བཞི་པ་2025ནེ་2028་29འི་ཕིའ་གནང་བ་སལ་ཏེ་ཨིན་ནོག། འི་ནང་ང་རྒྱ་ལམ་མེད་མཁན་ཡུལ་25000འི་ཕིའ་པེ་ནེ་བྱེ་བ་70125འི་འགྲོ་སོང་ངི་ཁ་གསར་བཞེངས་མཛད་ཅེས་ཨིན་ནོག། PMGSY བཞི་པའི་ནང་ལོགས་ཀ་རྒྱ་ལམ་གསར་བཞེངས་མཛད་དུས་PM ག་ཏི་ཤག་ཏི་པོར་ཊལ་བརྒྱུད་དེ་མཛད་ཅེས་ཨིན་ནོག། སྲུང་སྐྱོབ་བློན་པོ་རཱཇ་ནཱཐ་སིང་ངི་ཇོདྷ་པུར་རི་ནང་ང་དམག་མིའི་འགྲེམས་སྟོན་ཞིག་གི་སྐབས་གསུང་བཤད་སལ་ཨིན་ཞིག། མཛའ་འབྲེལ་ཡོད་མཁན་ནི་ཡུལ་གུན་ནི་འཛམ་གླིང་སྤྱིའི་ཟླ་རེ་ཚོད་ལྟ་ཡོད་མཁན་གུན་ནང་ངི་ནང་ང་བོར་ཏེ་མཉམ་འབྲེལ་ལ་ཕྱག་ལས་མང་ང་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། तरंग और शक्ति दोनों के अपने अपने अलग गूढ़ अर्थ होते हैं। आमतौर पर जब तरंग शब्द हमारे मस्तिष्क में आता है तो हमें समुद्र में उठती तरंगें दिखाई देती हैं, लेकिन तरंग का अर्थ सिर्फ लहरें ही नहीं होता है। तरंग तो संगीत में भी होता है। तरंग तो हमारे मस्तिष्क में भी होता है। तरंग तो कई बार लोगों की बातों में भी हुआ करता है। सही मायने में तरंग का अर्थ होता है एक ऐसा उतार चढ़ाव जिसे देखकर, जिसे सुनकर मन तरंगित हो उठे। इस एक्सरसाइज के दौरान हमारे और दूसरे पार्टिसिपेटिंग कंट्रीज के एयरक्राफ्ट ने हवा में जिस उतार चढ़ाव का ལ་དྭགས་གཞུང་མངའ་སྡེའི་ལབ་སྟོན་པ་ཌོག་ཊར་པ་ཝན་ཀོཊ་ཝལ་ལི་ཨིམ་པ་ཝར་ཀ་མི་ཊི་32པའི་ཚོགས་གཙོ་མཛད་དེ་ནོག། འི་ནང་ང་གཞུང་མངའ་སྡེའི་ནང་གེ་ཛེ་ཊེཌ་དང་ནོན་གེ་ཛེ་ཊེཌ་ལི་ལས་སྣེ་ཁ་ལེན་ཅེས་སི་རི་ཀྲུཊ་མེནཊ་རུལ་ཅོ་ཅེས་དང་འབྲེལ་ཏེ་བསྐྱར་ཞིབ་མཛད་ཅེས་སི་སྐོར་ལ་གསུང་གྲོས་མཛད་དེ་ནོག། ཚོགས་པའི་ནང་ང་ལ་དྭགས་རང་སྐྱོང་ཚོགས་པའི་སྤ་སྤེ་མཛད་མཁན་ནི་སི་ཊ་ཕིང་རེ་གུ་ལེ་ཤན་ནི་སྐོར་ལའང་གསུང་གྲོས་མཛད་དེ་ནོག། འི་ཏུས་ལས་ཁུངས་སོ་སོའི་མེ་པིང་ཨོཕ་པོ་སི་ཊི་སྐོར་ལའང་གསུང་གྲོས་མཛད་དེ་ནོག། ཨིན་ན་ཚོགས་པའི་ནང་ང་ལབ་སྟོན་པ་ཌོག་ཊར་པ་ཝན་ཀོཊ་ཝལ་ལི་ལས་སྣེ་ཁ་ལེན་ཅེས་པོ་ཕྱོགས་རིས་མེད་མཁན་དང་ཏུས་སི་ཁ་ལེན་ཅེས་སི་ཁ་ཤུགས་རྒྱབ་པ་མཛད་དེ་ནོག། ཊི་སི་ཝི་སློབ་གྲྭ་ཁང་ངི་ཚུགས་ཞག་49པའི་སྐབས་ཊི་སི་ཝི་སློབ་གྲྭ་ཁང་ངི་རྩེད་ཐང་ངི་ཁ་སློབ་ཕྲུག་གུན་ནི་བར་ལ་ཨེཐ་ལེ་ཊིག་མིཊ་གྲ་སྒྲིག་ཅོ་མཛད་དེ་ནོག། འི་ཏུས་ལ་དྭགས་རང་སྐྱོང་ཚོགས་པའི་བོད་པའི་དོན་ཚན་ནི་སྐོར་རི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་སྐུ་མགྲོན་གཙོ། སི་ཨར་ཨོ་དོན་གྲུབ་བཀྲ་ཤིས་རྩིས་པའི་སྐུ་མགྲོན་དང་དམིགས་བསལ་ལི་སྐུ་མགྲོན་པོའི་ཚུལ་ལ་1999འི་ནང་ང་འི་སློབ་གྲྭའི་ནང་ནེ་འཛིན་གྲྭ་10པ་ཐོན་མཁན་སློབ་ཟུར་གུན་ཐུས་ས་མཛད་དེ་ནོག། ང་ཏང་སེལ་ང་ཏང་ཨེག་ཟི་ཀིའུ་ཊིབ་ཀའུན་སི་ལར་ཞིག་ཅིག་བོད་པའི་ང་ཏང་སྤྱི་ཚོགས་ལ་ང་ཏང་ལྟ་རྟོག་ཅོ་ལ་བོ་རིན་ཟེར་མཁན་པོ་ང་ཏང་ཐག་ཆད་སྐྱོད། ཤོད་པ་སང་དེ་རིང་ང་ཨི་ཁ་ཡོད་དོ། ཡང་ཨི་སྟེང་ནེ་ང་ཏང་རང་སྐྱོང་ཚོགས་པ་བོ་ང་ཏང་ཕྱིན་ཆད་དང་ཡོང་ཅེས་སི་ནོག། ཡང་དེ་ཏོ་སི་ན་ཉེ་ཞ་རང་ལྟ་རྟོག་མཛད་མཁན་ནི་ང་ཏང་འཛིན་སྐྱོང་ཅིག་ཅིག་ཧ་མེ་ཤ་ལུས་ཤེས་སི་ནོག། ཡང་དེ་བས་ན་དོན་དག་མ་མང་པོ་ཞིག་འགྲུབ་པ་ནོག། དེ་རིང་ང་ཏང་མང་པོ་ཞིག་ཐུགས་རྒྱུས་མེད་ཀྱག། དེ་ཀ་ནེ་ནང་ང་ཏང་སློབ་གྲྭ་ཁང་ངི་ནང་ང་ཏང་ཨི་ཁ་ཌའི་རེག་ཊར་སྐུ་མདུན་བཞུགས་སེ་ནོག། དེ་ན་ཙོགས་ལ་ང་ཏང་བསོད་ནམས་གླིང་ང་ཏང་གཞིས་ཆགས་སི་སི་ཨར་ཨོ་དོན་གྲུབ་བཀྲ་ཤིས་ལ་ཙོགས་པའི་ང་ཏང་སྤི་ཀར་ནང་ཁོང་ཚང་མ་ལ་ཐུགས་རྒྱུས་ཡོད། ང་ཏང་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་ལས་མང་ཉུང་ཞིག་དེ་རིང་ཇ་ག་ཚང་མའི་ཁ་ང་ཏང་འགོ་བཙུགས་ཏེ་ཡོད་ད། དེ་ནང་ནང་ད་རིང་ང་ཏང་ཐོས་ཐུས་ས་མཛད་དེ་རག། ང་ཏང་སློབ་གྲྭ་ཁང་ནང་ལྟས་ཏེ་ཁྱེར་ན་དམིགས་བསལ་བཅོས་ཏེ་ཀ་རོར་4ཐལ་ཞིག་གི་ང་ཏང་པྲོ་ཇེཀ་ཞིག་གིན་ཇ་ང་ཏང་ཨི་ཀ་སྲིད་སྐྱོང་སྤེན་པ་ཚེ་རིང་ལ་ལ་དྭགས་ལ་ཕེབས་པའི་སྐབས་ང་ཏང་ཨི་ཀ་ཕོན་ཌེ་ཤན་སི་ཊོན་བོར་སོང་། ང་ཞའི་རེ་བ་ཆེ། ཨི་བོ་མགྱོགས་པ་ནང་མགྱོགས་པ་ཊེན་ཌར་བཅོས་ཏེ་ཨེ་ལོཊ་མེནཊ་བཏང་སྟེ། སམ་ཉན་ང་ཏང་ནང་མོད་ཉེ་ཞ་རང་ང་ཏང་གོལ་ཌན་ཇུབ་ལི་ནོག་སེབ་ཊེམ་བར་རི་ཏ་རིག་གི་12སི་ཞག། དེ་ཏེ་ཚུགས་པའི་ང་ཏང་མང་ཉུང་ཙམ་ཞིག་ང་ཏང་སྒྲུབ་ཉན་ཅེས་སོ། དེ་བས་ཁ་ང་ཞའི་མ་ནེ་ཀ་མི་ཆ་མ་བཅུག་པ་ལ་ང་ཞའི་ཟོར་ཕུལ་ཨིན། ཊ་ར་ཕིག་པུ་ལིས་ལ་དྭགས་ཀྱི་ཕྱོགས་ནེ་ཁ་རི་ཁྲོམ་སེ་ནང་ང་ཨའི་ཌྲའིབ་སེཕ་བི་བརྗོད་གཞིའི་ཁ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་DYSP ཊ་ར་ཕིག་ལེ་བསོད་ནམས་རྡོ་རྗེ་དབུ་བཞུགས་སི་ནང་ང་གྲ་སྒྲིག་མཛད་དེ་ནོག། འི་སྐབས་སྐུ་ཞབས་བསོད་ནམས་རྡོ་རྗེ་ཞལ་འཛོམས་སྐྱོད་དེ་ཡོད་མཁན་གུན་ལ་གསུང་བཤད་སལ་ལེན་ཞིག་མོ་ཊོར་འཁོར་ལོ་གུན་སྲུལ་དུས་སྤེ་ར་ཁག་ཅན་གུན་ནི་ཁ་ནང་རྟགས་བོར་དགོས་ཤེས་ཁག་ཅན་ཨིན་མཁན་དང་མི་མང་དང་ཚོང་ཁང་པ་གུན་ལ་རྒྱ་ལམ་གུན་མོ་ཊོར་འཁོར་ལོ་དང་འགྲུལ་མི་གུན་ནི་ཕིའ་བརྟན་པོ་ཞིག་བོར་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། འི་སྐབས་ཨིན་ཅརཇ་པུ་ལིས་པོ་སཊ་ཁ་རི་རྒྱ་ལམ་མི་རྐྱེན་ངན་ནེ་སྐྱོབ་ཅེས་སི་ཕིའ་སྔོན་འགོག་སི་ཐབས་གུན་ནི་སྐོར་ལ་ལག་ལེན་མཛད་ཅེས་སི་ཁ་ཤུགས་རྒྱབ་པ་མཛད་དེ་ནོག། གོང་མ་ཀར་གིལ་ལི་ཀའུན་སིལ་དཔེ་གསར་སློབ་གྲྭ་ཁང་ངི་ནང་ང་རང་སྲོག་བཅད་ཅེས་སྐྱོབ་ཅེས་སི་བདུན་ཞག་ནེ་ཤ་ནལ་མེན་ཊལ་ཧེལ་ཐི་པྲོ་གྲམ་མི་ནང་ལོགས་ཀ་ཁམས་བདེ་ལས་ཁུངས་སི་ཨིར་སི་ཡ་མཛད་དེ་ནོག། འི་ཏུས་ཀར་གིལ་ལི་རྫོང་ངི་ལྟ་ནེ་སྨན་ཁང་ངི་སའི་ཀེ་ཊྲིསྚ་ཟ་ཀིར་ཧུ་སེན་དང་ཀར་གིལ་རྫོང་ངི་མེན་ཊལ་ཧེལ་ཐི་པྲོ་གྲམ་མི་སའིད་ཧ་སན་ཤཱ་གུན་ནི་རང་སྲོག་བཅད་ཅེས་སི་གནས་སྐབས་ངན་པ་ནེ་སྐྱོབ་ཐོབ་ཅེས་དང་སེམས་ཁམས་དྲང་པོ་བོར་ཅེས་སི་སྐོར་ལ་ཧ་གོ་སྤེལ་ཏེ་ནོག། དེ་རིང་ནེ་ཕར་ལ་ཤེ་ནང་ང་ལུགས་སྲོལ་ནང་བཞིན་ཞག་གཉིས་སི་ཤེ་ཧྲུབ་ལ་རྩི་ཅེས་འགོ་ཟུག་སོང་སྟེ་ནོག། ལ་དྭགས་ནང་པའི་ཚོགས་སྡེའི་བུ་མོ་ཡན་ལག་གི་ཁྲི་པ་ཀུན་མཛེས་སྒྲོལ་མ་གཙོས་པའི་འཐུས་མི་མེམ་བར་དང་ལ་དྭགས་ཡོངས་ཀྱི་བུ་མོ་གུན་ནི་ཕྱོགས་ནས་བསྟན་འཛིན་དབང་མོ་ལ་དྭགས་ན་བུ་མོ་ཨེ་ཌི་ཨོ་ཕི་སར་དང་པོ་གྱུར་ཅེས་པ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། འགྲོ་བ་མི་རིགས་སི་དབང་ཆའི་སྐོར་རི་ཀའུན་སིལ་ལི་ཚོགས་ཐེངས་ 57 པའི་སྐབས་གསུང་གྲོས་མཛད་དུས་རྒྱ་གར་རི་ཌིབ་ལོ་མེཊ་ཏེ་ཇམ་མུ་ཁ་ཆུལ་དང་ལ་དྭགས་སི་གནས་ས་ཚང་མ་རྒྱ་གར་རི་ཕེ་མི་ཉན་ཅེས་སི་ས་ཆེན་ཁག་ཅིག་ཨིན་མོལ་ཏེ་བརྗོད་བྱ་གུན་གསལ་ལ་མཛད་དེ་ནོག། ཡང་པ་ཀི་སི་ཐན་ལ་ཁོང་རང་ངི་ཁྲེས་ཏོར་སོང་སྟེ་ཡོད་མཁན་ནི་རྒྱུ་ནོར་དཔལ་འབྱོར་ཡང་བསྐྱར་བཞེངས་ཅེས་ལ་བསླབ་བྱ་གསལ་ལ་མཛད་དེ་ནོག། In response to the statement made by Pakistan, which we categorically reject. In continuing to misuse the Council's time to peddle its false propaganda, Pakistan wants to divert attention from its own abject failures and state policy of repression of religious, sectarian and ethnic minorities, and its inglorious record of spawning, hosting, sponsoring and abetting terrorism. The international community has repeatedly called out Pakistan for the large-scale political violence and systemic repression in recent times, including an upsurge in discrimination and violence against its Ahmadiyya community. ལྡི་ལི་ནང་ང་གྲིན་ཧའི་ཌྲོ་ཇན་ 2024 ཡི་གྲོས་གླེང་འཛམ་གླིང་སྤྱིའི་ཐད་ནས་ཚོགས་ཐེངས་གཉིས་པ་དེ་རིང་ནས་ཕར་ལ་ཚོགས་སེ་འཇིག་དང་ནོག། ཚོགས་ཐེངས་ཀྱི་ནང་ང་གྲིན་ཧའི་ཌྲོ་ཇན་ལས་ཀ་གི་ནང་ང་དེང་སང་ངི་བཟོ་ཐབས་སི་ཡར་རྒྱས་སི་སྐོར་ལ་གསུང་གྲོས་སོ་མཛད་དེ་འཇིག་དང་ནོག། ནེ་ཤ་ནལ་གྲིན་ཧའི་ཌྲོ་ཇན་མི་ཤན་ནི་བརྒྱུད་དེ་རྒྱ་གར་རི་གྲིན་ཧའི་ཌྲོ་ཇན་ནི་ནང་ང་ཡུལ་ཡར་རྒྱས་ཅན་ཞིག་གྱུར་བཅུག་ཅེས་སི་དམིགས་གཞི་བོར་ཏེ་ནོག། རྒྱ་གར་རི་ནང་ང་ཨི་མི་ཤན་བཙུགས་པ་ནས་ཕར་ལ་ 2030 ཚུགས་པ་ལོ་འཁོར་ལ་གྲིན་ཧའི་ཌྲོ་ཇན་ས་ཡ་ 5 ཐོན་སྐྱེད་བཅོ་ཅེས་སི་དམིགས་གཞི་བོར་ཏེ་ཡོད་དེ་ནོག། Semiconductor Equipment and Materials International ཡང་ན་སེ་མིའི་ཁྲི་པ་དང་སི་ཨི་ཨོ་སྲིད་བློན་ན་རེན་དར་མོ་དིས་སེ་མི་ཀོན་ཌག་ཊར་རི་སྐོར་ལ་དམིགས་ཡུལ་བོར་ཏེ་ཡོད་མཁན་གུན་ཤད་ད་མཛད་དེ་ཞིག། སྲིད་བློན་ནི་སེ་མི་ཀོན་ཌག་ཊར་བོ་འགྲོ་བ་མི་རིགས་དང་ཡུལ་ལི་རྩ་ཅན་ཐབས་ལྡིང་ངི་ཕིའ་ཁག་ཅན་ཨིན་མཁན་ནི་སྐོར་ལ་ཤད་ད་མཛད་དེ་ནོག། पूरा समझते हैं कि सेमीकंडक्टर्स का डिफेंस के लिए, for applications for automotive, for mobile devices, for all devices, everywhere. སྲིད་བློན་ན་རེན་དར་མོ་དིས་པེ་རིས་པེ་ར་ཨོ་ལིམ་པིག་གསལ་པ་གུན་དང་མཉམ་པོ་དེ་རིང་ཁོང་རང་ངི་བཞུགས་གྲངས་སི་ཀ་ཞལ་འཛོམས་མཛད་དེ་ནོག། སྟིང་མཇུག་པའི་ཁ་གནས་ཚུལ་ཁག་ཆ་གུན་ཡང་ལན་ཅིག། སྲིད་སྐྱོང་གཞོན་པའི་ལབ་སྟོན་པ་ཌོག་ཊར་པ་ཝན་ཀོཊ་ཝ་ལི་ལ་དྭགས་སི་ནང་ང་གེ་ཛེ་ཊེཌ་དང་ནོན་གེ་ཛེ་ཊེཌ་རི་ལས་སྣེ་སྐོར་ལ་རུལས་གུན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། གླེ་རྫོང་ངི་སློབ་གྲྭ་ཁང་གུན་ནི་ཕིའ་ཨེ་ཀ་ཌེ་མིག་ཕིལམ་སི་ཊུ་ཌིའོ་བརྒྱུད་དེ་སློབ་སྦྱོང་སལ་ཅེས་སི་སྒྲིག་རིམ་འགོ་འཛུགས་ཆ་ཅེས་ཨིན་ནོག། ཡང་ཊི་སི་ཝི་སློབ་གྲྭ་ཁང་ངི་ཚུགས་ཞག་ 49 པ་དེ་རིང་རྩིས་མཛད་དེ་ཨེཐ་ལེ་ཊིག་མིཊ་གྲ་སྒྲིག་མཛད་དེ་ནོག། ཨིན་ན་དང་མཉམ་པོ་གནས་ཚུལ་ཐོན། ཇུ་ལེ།